ຫ້າສິ່ງຂອງທີ່ອັນຕະລາຍ ຫ້າມຖິ້ມໄວ້ໃນລົດເດັດຂາດ. ໜຶ່ງ ແບັດເຕີຣີສຳລອງ. ລິທຽມໃນແບັດເຕີຣີ ເມື່ອຖືກຄວາມຮ້ອນສູງ ຊິເຮັດໃຫ້ເກີດປະຕິກິລິຍາເຄມີ ຈົນເຮັດໃຫ້ລະເບີດໄດ້. ສອງ ໂທລະສັບມືຖື. ອຸນຫະພູມໃນລົດສູງເກີນກວ່າທີ່ແບັດເຕີຣີໂທລະສັບຈະຮັບໄດ້ ເຮັດໃຫ້ເກີດການລັດວົງຈອນ ແລະ ລະເບີດຂຶ້ນ. ສາມ ຂວດນ້ຳ. ເມື່ອຖືກແສງແດດ ຈະເກີດການສະທ້ອນ ຈົນເຮັດໃຫ້ວັດສະດຸໃນລົດຮ້ອນຈັດ ເກີດການລະລາຍ ຫຼື ເຜົາໄໝ້ໄດ້. ສີ່ ສະເປກະປ໋ອງ. ໃນກະປ໋ອງມີການອັດແໜ້ນຂອງສານເຄມີ ແລະ ແກັສຈຳນວນມາກ. ຫາກໄດ້ຮັບຄວາມຮ້ອນປະລິມານສູງ, ແກັສຈະເກີດການຂະຫຍາຍໂຕ, ເຮັດໃຫ້ເກີດປະກາຍໄຟ ແລະ ການລະເບີດ. ຫ້າ ໄຟແຊັກ. ໄຟແຊັກເປັນສິ່ງທີ່ຫ້າມຖິ້ມໄວ້ໃນທີ່ທີ່ມີອຸນຫະພູມສູງເກີນ 50 ອົງສາເຊລຊຽສ. ລົດຍົນທີ່ຈອດຕາກແດດໄວ້ ອຸນຫະພູມພາຍໃນອາດຈະສູງເຖິງ 60 ອົງສາເຊລຊຽສ, ສ່ຽງຕໍ່ການລະເບີດ. ພິເສດ, ນັດໝາຍເຊັກໄລຍະລ່ວງໜ້າ, ຮັບສ່ວນລົດຄ່າແຮງລາຄາອາໄຫຼ່ 10% ແລະ ມີບໍລິການທຳຄວາມສະອາດຫຼັງງານສ້ອມຟຣີ. ສົນໃຈຕິດຕໍ່ໄດ້ທີ່ 042 737 777 ຄັບ.